ସୋ ହ୍ୟାଲୋ ଭାଇନାମାନେ, କେନ୍ତା ଅଛ ସବୁ ବଲ? ତ ଭାଇନାମାନେ, ଆର୍ ଗୋଟେ ଭ୍ଲଗ୍ ଲଗେ ତୁମକୁ ସ୍ୱାଗତ କରୁଛି। ତ ମୁଇଁ ହାଇ କାଇଟା ଡିମ୍ପଲ ବନେଇଲାନି। ତ ଭାଇନାମାନେ, ଏ କଥା ଛାଡ଼, ଆଜି ଆମେ ଗୋବି ଶାଗ ବନାଇଲୁନି। ପାନି ମିଶା ନାଇଁ ଆସେ ଡୁମଲରେ, ତ ଟିକେ ୱେଟ୍ କରିବାକୁ ପଡ଼୍ସି। ଚାଉଲ ବସାଇଲୁ ଅଛୁ, ଫିର୍ ଭି ଦେଖତେ ରହିଛ ଭାଇନାମାନେ। ଏଟା ଗୋବି ପତର, ଏଟା ହେଲା ଗୋବି। ଏବେ ଆଲୁ କାଟବି ଅଛେ, ଆଲୁ କାଟଲିନି ଏବେ, ଆଲୁ କାଟବି ଏବେ। ସୋ ଭାଇନାମାନେ, ଏବେ ଦୁଇଟା ଆଲୁ ନେଲି ଅଛି, ଆଲୁ ଟିକେ ଛିଲବା, ତ ଓକେ, କଭର ଟିକେ ଉଡ଼ାଇ ଦେବା। ଏଟା ମିଶା ହେଇଗଲା। ତ ଦେଖତେ ରହିଛ ଭାଇନା, ହେଇଗଲା। ଏବେ କାଟବି ଅଛି, ମୁଇଁ ଆଲୁ କାଟଲିନି, ଦେଖତେ ରହିଛ। ଆଲୁ ଦୁଇଟା ଏକା କାଫି, ଦୁଇ ଲୋକ ଅଛୁ କି ନାଇଁ, ଆଲୁ ଦୁଇଟା ଆର୍ ଇ ଶାଗ ଯେନ୍ଟା ମିଶା ମିଶାଇ ଦେଲେ ହେଇଗଲା। ଆଲୁକେ ଏମିତି କାଟବାର, ଏମିତି, ଏମିତି, ଏମିତି। ତ ଭାଇନାମାନେ, ଆଲୁ କାଟା। ସୋ ଭାଇନା, ଏଠି ଗପର ଟିକେ। ତ ଏବେ ପିଆଜ ମାନ କାଟବା। ପିଆଜ ଦୁଇଟା ଆର୍ ଆଲୁ ଦୁଇଟା କାଟିକରି ନେଇକରି ଆସିଲି। ଟମାଟର ଦୁଇଟା ଆର୍ ପିଆଜ ଦୁଇଟା। सो भाईनामन, टमाटर, प्याज ଆରେ मिर्च काटना खत्म हो गया। ଆରେ ତ କାଟବାଟା କମ୍ପ୍ଲିଟ୍ ହେଇଗଲା। ସୋ ଭାଇନାମନ, ସୋ କଡ଼ାଇକେ ଗରମ କରବା ହେଲା। ସୋ ଭାଇନାମନ, କଡ଼ାଇ ଅଛି, ତ ଦେଖତେ ରହିଛ, କଡ଼ାଇକେ ଟିକେ ଧୁଆ ଧୁଇ କରି ଆଣବ। କଡ଼ାଇକେ ଧୁଆ ହେଲା, ଏବେ ମୁଇଁ ଗ୍ୟାସ୍ ଜଲାଇବି। ତ ଦେଖତେ ରହିଛ, ଆଗେ ଟିକେ ଅନ୍ କରବା, ଏନ୍ତା କରି ଅନ୍ କରବା। ଏଟା ହେଲାନି ଗ୍ୟାସ୍ ଜଲାଇବା କାଇଦା କହେବେ, ମତେ ଜାଣା ନାଇଁ। ତ ଏବେ ମୁଇଁ ଜଲାଇଲେନି ଗ୍ୟାସ୍। ତ ଦେଖିଲାସ୍ ହେଇଗଲା। ଏବେ କଡ଼ାଇ ଚଢ଼ାଇବି ଅଛି। ସୋ ଭାଇନାମନ, ଦେଖତେ ରହିଛ, ଚାଉଲ ଚଢ଼ଲାନି, ଏପଟେ କଡ଼ାଇ ଚଢ଼ାଇଲେ ଅଛୁ। ଆରେ ଏପଟେ କାଇ କାଇଟା କାଟି ବେଶୀ ଗେନ୍ଦି ଦେଖା, ରୁମ୍ ପୁରା ଗେନ୍ଦିଆ ହେଇଗଲା। ସୋ ଭାଇନାମନ, ବିରିୟାନୀ ରେଡ଼ି ହେଇଗଲା। ଆସ ଆମେ ତେଲ ଗରମ କରବା। ଚାଉଲ ମିଶା ବୁଡୁ ବୁଡୁ କରି ଗଲାନି। ଦେଖା, ତେଲ ଗରମ କଲୁନି। ଆରେ ଏଠି ସବଜି କାଟି ରଖଲୁ ଅଛୁ, ଆଲୁ, ତାରପରେ ଫ୍ରେଶ ଫ୍ରେଶ ଏପଟେ ପିଆଜ ଆରେ ଟମାଟର। ତ ତେଲ ଗରମ ହେଲେ ପିଆଜ ଟମାଟର ପକାଇବା। ସୋ ଭାଇନାମନ, ପିଆଜ ଆରେ ମିର୍ଚା ପକାଇଦେବା। ତ ଦେଖତେ ରହିଛ, ଫ୍ରାଏ ହେଲାନି। ଦେଖା ଭାଇନା। ସୋ ଭାଇନାମନ, ଦେଖତେ ରହିଛ, ଏବେ ହେଇଗଲା। ଆଗେ ଟିକେ ପର୍ସା ପର୍ସା ଲାଗବା। ନୁନ୍ ଟିକେ ପକାଇବା, ନୁନ୍ ପକାଇଲେ ଜଲ୍ଦି ଜଲ୍ଦି ହେସି କି ନାଇଁ। ସୋ ଭାଇନାମନ, ନୁନ୍ ପକାଇଦେଲେ ଟିକେ ଜଲ୍ଦି ଜଲ୍ଦି ପାକସି, ଆରେ ଷ୍ଟ୍ରଙ୍ଗ ଟିକେ ରହେସି, ନ ବଲସି, ସେଥିର୍ ଲାଗି ନୁନ୍ ଫାଷ୍ଟ ପକାଇବା ପଡ଼ସି। ତ ଭାଇନାମନ, ଏବାର ସବୁ ଚଲାଇ କରି ଟିକେ ଢାକି କରି ରଖବା 5 ମିନିଟ୍, ପାକୁ ଟିକେ ଭଲ କରି ପାକୁ, ଗଲା ପରେ ହେଇଗଲା। ତ ଭାଇନାମନ, ଟିକେ ଏବେ ପାକିଗଲା, ତ ଏବେ ଟମାଟର ପକାଇବୁ। ଏବେ ଟମାଟର ପକାଇ କରି ଆରେ କିଛି ସମୟ ପରେ ଏହାକେ ଢାକି କରି ରଖବା। ତ ଭାଇନାମନ, ଟମାଟର ପକାଇଲି। ତ ଦେଖତେ ରହିଛ। ସୋ ଭାଇନାମନ, ଏବେ ଟିକେ ହେଇଗଲା। ହେଲା ପରେ ଇଏ ମସଲା, କାଇ କାଇ ମସଲାଟା, ହଳଦୀ ଗୁଣ୍ଡ, ତାପରେ ସାମ୍ବର ମସଲା, ଆରେ ଚିକେନ ମସଲା, ନୁନ୍ ମାନେ ଅଛି। ତ ନୁନ୍ ତ ପକାଇଲୁ ଅଛୁ ଆଗେ। ସୋ ହେଇଗଲେ ତାକେ ପକାଇ ଦେଇକରି ଉତରାଇ କରି ଖାଇବା କଥା। ସୋ ଭାଇନାମନ, ପୁରା ରେଡ଼ି ହେଇଗଲା। ଏ ମସଲା ପକାଇଦେଲେ, ଟିକେ ପାଣି ପକାଇ ଦେଇକରି ଗୁଟୁର ଗୁଟା କରି କାଢ଼ି କରି ଖାଇବା କଥା। ଆର୍ ଡ୍ୟୁଟି ଯିବା ମିଶା ଲେଟ୍ ହେଇଗଲାନି ଭାଇନା। ସୋ ଭାଇନାମନ, ଭିଡିଓକେ ଏତ୍କି ଏକା ରହିଲିନି, କାହିଁକି ଆମେ ଏବେ ରେଡ଼ି ମିଶା ହେଇ ନାଇଁ ତା, ଗାଧା ମିଶା ନାଇଁ ତା। ତ ଦେଖି ସକାଳୁ ସକାଳୁ ଉଠି କରି ଏବେ ଟାଇମ୍ ମିଶା ହେଲାନି, 8:30 ହେଇଗଲାନି। ତ ଆମକେ 9ଟା ବେଲେ କାମ ଯିବାର ଅଛି କି ନାଇଁ, ତ ଲେଟ୍ ହେଇଯାଏସି, ସେଥିର୍ ଲାଗି ଭିଡିଓ ଲଗେ ମିଶବା। ତ thank you so much guys, ଆରି ନେକ୍ସଟ ଭିଡିଓ ଲଗେ ମିଲବା। ଲାଇକ୍ କରା, କମେଣ୍ଟ କରା, ଆରି ସେୟାର କରା, ଚ୍ୟାନେଲକୁ ସବସ୍କ୍ରାଇବ୍ କରା।